ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ཟོ་དང་ངི་ཞུ་རང་ངི་ཚེ་བརྟན་བཀྲ་ཤིས་ནེ་གནས་ཚུལ་སན་མཛད། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པས་རྒྱལ་ས་ནིའུ་ལྡི་ལི་ནང་ང་གཙོ་གཞུང་ངི་ཡོན་ཏན་དང་གློག་ཤུགས་སི་སྐོར་རི་བློན་པོ་གུན་དང་ཐུག་མཛད་དེ་ལ་དྭགས་ཡུལ་ལྗོངས་སི་སྐལ་ལ་འདོད་དོན་སྣ་ཚོགས་ཤིག་ཞུ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནིས་དེ་རིང་ཨག་གླིང་དང་ཁྲིག་སེ་ནང་ང་མོ་ཊོར་འཁོར་ལོ་འགྲུལ་ཐུབ་ཅེས་ཅན་ནི་ཟམ་པ་གུན་ནི་རྨང་རྡོ་བོར་ར་མཛད་དེ་ནོག། ཡང་བི་ཇེ་པི་ཡུ་ཝ་མོར་ཅའི་ཕྱོགས་ནེ་དེ་རིང་ལེ་ནང་ང་སའི་ཀལ་རེ་ལི་ཞིག་གི་གྲ་སྒྲིག་མཛད་དེ་ནོག། རྒྱ་གར་གང་པོའི་ནང་ང་ལོ་18ནེ་གྱེན་ལ་ལོན་ཁན་མི་མང་ཚང་མ་ལ་གཞུང་ངི་སྨན་ཁང་གུན་ནི་ནང་ང་ཀོ་བིད་ཝེག་སིན་རིན་མེད་པ་སལ་ལེན་ཅིག་བཏང་ནོག། འི་ནད་ཡམས་སི་འགོག་ཐབས་མཛད་ཅེས་ལ་མི་མང་གུན་ནིས་ཁ་རས་བཏགས་མཛད། མི་གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཡང་ཀོ་བིད་ཝེག་སིན་གར་མེད་ལེན་ན་མཛད། Three steps to stay protected and stay safe from COVID-19. Wear face mask, 2 गज की दूरी to maintain social distancing, maintain hand and face hygiene. ཀ་ས་ད་གནས་ཚུལ་གུན་ཞིབ་གསལ་མཛད་དེ་སན་མཛད། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རིས་དེ་རིང་རྒྱལ་ས་ནིའུ་ལྡི་ལི་ནང་ང་གཙོ་གཞུང་ངི་ཡོན་ཏན་ནི་སྐོར་རི་བློན་པོ་དྷར་མེན་དར་པྲ་དྷན་དང་ཐུག་མཛད་དེ་ལ་དྭགས་ཡུལ་ལྗོངས་སི་ནང་ང་ཡོན་ཏན་ལས་ཁག་དང་འབྲེལ་ཏེ་སྐལ་ལ་འདོད་དོན་སྣ་ཚོགས་ཤིག་གི་སྐོར་ལ་གྲོས་བསྡུར་མཛད་དེ་ནོག། འི་དུས་སྲིད་སྐྱོང་གཞོན་པས་ལ་དྭགས་སི་ས་ཆའི་བབས་དང་བསྟུན་ཏེ་ཡུ་ཊི་ལ་དྭགས་ནང་ང་State Council of Educational Research and Training དང་State Institute of Education ཙོགས་སི་ཡོན་ཏན་ནི་གཙོ་གནས་ཚུགས་ཅེས། རྒྱལ་ཁག་ཇམ་མུ་ཁ་ཆུལ་དང་མཉམ་པོ་ཡོད་དུས་ས་མ་གྲ་ཤིག་ཤའི་ནང་ལོགས་ཀ་ལས་ཚིར་ཐེ་རེ་ལ་ལུས་ཏེ་ཡོད་ཁན་གུན་མགྱོགས་པ་སྒྲུབ་བཅུག་ཅེས། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་དོན་ས་ཀར་གིལ་ལི་ནང་ང་ཨིན་ཇི་ནི་ཡ་རིང་ཀོ་ལེཇ་ཕེ་ཅེས། ལ་དྭགས་སི་སློབ་གྲྭ་ཁང་ཚང་མ་CBSE དང་མཉམ་པོ་ཨེ་ཕི་ལི་ཡེ་ཤན་མཛད་ཅེས་དང་ལ་དྭགས་སི་ནང་ང་JNV དང་KV སློབ་གྲྭ་ཐེ་བ་ཚུགས་ཅེས་ཐེ་ཏེ་འདོད་དོན་སྣ་ཚོགས་ཤིག་ཞུ་མཛད་དེ་ནོག། འི་བོ་སང་སྔོན་ལ་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པས་རྒྱལ་ས་ནིའུ་ལྡི་ལི་ནང་ང་གཙོ་གཞུང་ངི་གློག་ཤུགས་སི་སྐོར་རི་བློན་པོ་ཨར་ཀེ་སིང་དང་ཐུག་མཛད་དེ་ལ་དྭགས་ཡུལ་ལྗོངས་སི་ཡུལ་ཁག་སོ་སོའི་ནང་ང་ཊྲན་སི་མི་ཤན་ལའིན་རན་ཅེས། ཟུ་ཇི་ལ་རྒྱང་ཁུངས་ཕུད་ཅེས། ཉི་མའི་ཤུགས་སི་ཀ་ཆུ་དྲོན་མོ་ཅོ་ཅེས་དང་ཆུ་སྟེག་ཅེས། ཕྱང་ནང་ང་ཉི་མའི་ཤུགས་སི་འཆར་གཞི་དང་SNM སྨན་ཁང་ནང་ང་ནང་དྲོན་མོ་ཅོ་ཅེས་ཐེ་ཏེ་དོན་ཚན་སོ་སོའི་ཀ་གྲོས་བསྡུར་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་ཨག་གླིང་དང་པ་ལམ་མི་བར་ལ་སེང་གེ་གཙང་པོའི་ཀ་མི་ཊར་60རིང་ངི་མོ་ཊོར་འཁོར་ལོའི་ལྕགས་ཟམ་མི་ཕིའ་རྨང་རྡོ་བོར་ར་མཛད་དེ་ནོག། ཏེ་ན་ཙོགས་ལ་སྡེ་དཔོན་ནིས་ཁྲིག་སེ་དང་ཆུ་ཤོད་དི་བར་ལ་སེང་གེ་གཙང་པོའི་ཀ་ཟམ་པ་གསར་བཞེངས་སི་རྨང་རྡོའང་བོར་ར་མཛད་དེ་ནོག། འི་དུས་སྡེ་དཔོན་ནིས་མཛད་སྒོ་གསུང་བཤད་སལ་ལེན་ཅིག་ཨག་གླིང་པ་ལམ་སྟོག་ཁྲིག་སེ་དང་ཆུ་ཤོད་དི་མི་མང་གུན་ནི་དུས་ཡུན་རིང་སི་འདོད་དོན་པོ་དྲན་དྲ་སྒྲུབ་ཅེས་པོའི་ཀ་སྒམ་ཡུལ་པ་གུན་ལ་བཀྲ་ཤིས་བདེ་ལེགས་ཞུ་མཛད་དེ་ནོག། ཡང་འི་བོའི་བཞེས་ཏེ་སྒམ་ཡུལ་གུན་ནི་ནང་ང་སྐོར་གཡེང་དང་རྒྱུ་ནོར་དཔལ་འབྱོར་ལ་ཡར་རྒྱས་བཏང་ཅེས་སི་ནང་ང་རོགས་ཆེན་མོ་ཞིག་ལེབ་ཅེས་ཨིན་ནོག་མོལ་ཏོག། འི་མཛད་སྒོའི་སྐབས་གསར་བཞེངས་ལས་ཁག་གི་ཀ་མི་ཤི་ནར་སེ་ཀེ་ཊ་རི་ཨ་ཇིད་ཀུ་མར་ས་ཧུ། སྡེ་དཔོན་ཟུར་པ་རྒྱལ་པི་དབང་རྒྱལ། ས་གནས་སི་སྤྱི་འཐུས་བསྟན་འཛིན་ཆོས་འཕེལ། ལེ་ཁྲིག་སེ་དང་ཆུ་ཤོད་དི་BDC ཁྲི་པ་གུན། སྒམ་ཡུལ་སོ་སོའི་འགོ་པ་མངའ་སྡེ་དབུ་སྐྱོང་དང་འཐུས་མི་གུན་བཞུགས་ཏེ་པིན་ཞུ་རུག། ཨ་ཟ་དི་ཀ་ཨམ་རིད་མ་ཧོ་ཚ་བི་ཁག་ཅིག་གི་ཚུལ་ལ་དེ་རིང་ལེ་ནང་ང་BJP ཡུལ་ལི་ལྡན་ནི་ཡུ་ཝ་མོར་ཅའི་ཁྲི་པ་ཏེ་ཇས་བི་སུ་རི་ཡའི་དབུ་བཞུགས་སི་ནང་ང་སའི་ཀལ་རེ་ལི་ཞིག་གི་གྲ་སྒྲིག་མཛད་དེ་ནོག། འི་རེ་ལི་ནང་ང་BJP ཡུ་ཊི་ལ་དྭགས་ཀྱི་ཁྲི་པ་དང་MP འཇམ་དབྱངས་ཚེ་རིང་རྣམ་རྒྱལ་གཙོས་པའི་BJP ཨེག་ཛི་ཀིའུ་ཊིབ་འཐུས་མི་གུན། ལ་དྭགས་སའི་ཀ་ལིང་ཨེ་སོ་སི་ཨེ་ཤན་ནི་ལས་ཚན་པ་གུན་དང་གཞན་གཞོན་ནུ་མང་པོ་ཞིག་ཁག་ལེན་ཏེ་ནོག། འི་དུས་BJP ཡུལ་ལི་ལྡན་ནི་ཁྲི་པ་དང་MP ཏེ་ཇས་བི་སུ་རི་ཡས་གསར་སྤེལ་པ་གུན་དང་མཉམ་པོ་ཞལ་ཏ་སལ་ལེན་ཅིག་སྲིད་བློན་ན་རེན་དར་མོ་དིའི་དམིགས་ཡུལ་བོ་ཡུ་ཊི་ལ་དྭགས་ཀྱི་ནང་ང་ཡར་རྒྱས་སོ་མའི་ལས་ཚིར་གུན་ཤུགས་ཆེན་དང་མཉམ་པོ་སྲུལ་ཅེས་པོ་ཨིན་ནོག་མོལ་ཏོག། ཨིན་ན་དུས་ལ་ཁོང་ངིས་ལ་དྭགས་དབུས་གཞུང་མངའ་སྡེ་ནང་ང་BDC ནེ་བཏང་སྟེ་པར་ལི་མེན་ཚུགས་པ་མི་མང་སི་འཐུས་མི་གུན་གཞོན་ནུ་ཡོད་ཁན་གུན་ནི་སྐོར་ལ་གྲོས་ཐུག་ག་མཛད་དེ་ཅིག་གཙོ་གཞུང་ངི་ཕྱོགས་ནེ་ལ་དྭགས་སི་ནང་ང་ཁམས་བདེ་ཡོན་ཏན་དང་འབྲེལ་ལི་འཕྲིན་སྐྱེལ་ཐེ་ཏེ་ལྡན་ནི་བཟོ་གུན་ལ་ཡར་རྒྱས་སྐྱོང་ཡོད་དེ་ནོག་མོལ་ཏོག། འི་སའི་ཀལ་རེ་ལི་བོ་ལེ་NDA རྩེད་ཐང་ནེ་འགོ་ཟུགས་ཏེ་ཤྲི་སིན་དྷུ་གྷ་རི་ཀ་མཇུག་རྫོགས་མཛད་དེ་ནོག། འི་དུས་BJP ཡུལ་ལི་ལྡན་ནི་ཡུ་ཝ་མོར་ཅའི་ཁྲི་པས་དེ་རིང་ངི་སའི་ཀལ་རེ་ལིའི་དམིགས་གཞིའི་སྐོར་ལ་འི་ཟུག་མོལ་ལ་མཛད། आजादी का अमृत महोत्सव के शुभ अवसर पर देश भर में युवा मोर्चा के तरफ से साइकिल रैली और मैराथन रनिंग देश भर में आयोजित किए हैं। आज लद्दाख में पार्टी ऑफिस के पास शुरू होकर सिंधु घाट तक युवा कार्यकर्ता, लद्दाख साइक्लिस्ट एसोसिएशन के बहुत सारे साइक्लिस्ट्स और आम युवा इस साइकिल रैली में शामिल होके आज हम सिंधु घाट पर हम कार्यक्रम में शामिल है। लद्दाख नया भारत का संकेत है। माननीय प्रधानमंत्री श्री नरेंद्र मोदी जी के न्यू इंडिया का विजन का एक संकेत है। लद्दाख में लगभग 70 साल से अधिक मांग था आर्टिकल 370 को हटाने का, पर सिर्फ और सिर्फ नरेंद्र मोदी जी की सरकार आने के बाद ही ये 70 साल का मांग अभी पूर्ण हो चुका है। This shows a new political resolve, a courage of conviction in India's politics. political leadership. This is a symbol of new India. वैसे ही भारत एक युवा राष्ट्र है। लद्दाख में बीडीसी मेंबर्स से लेकर, autonomous council members से लेकर member of parliament तक युवा नेतृत्व लद्दाख में लद्दाख को आगे बढ़ाने का काम कर रहे हैं। This is also a symbol of new India. ཨི་ཏུས་བི་ཇེ་པི་གླེ་ཡན་ལག་གི་ཡུ་ཝ་མོར་ཅའི་ཁྲི་པ་བློ་བཟང་ལྷ་རྗེས་དེ་རིང་ངི་ཨི་མཛད་སྒོ་དྲང་པོ་ལུས་ཤེས་པའི་ཀ་ཐད་པོ་ངོ་ཅོ་མཛད་དེ་ནོག། ཨི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་སན་ཅེས་ལ་ཕུལ་ལིན་ཅིག་ཏང་ཨིན། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་སློབ་ཕྲུག་བདེ་དོན་ཚོགས་པའི་ཕྱོགས་ནེ་དེ་རིང་ཞི་བའི་ཁྲོམ་སྐོར་ཞིག་གླེ་ཨེན་ཌི་ཨེས་རྩེད་ཐང་ནེ་གླེ་ཁྲོམ་བརྒྱུད་དེ་བལ་ཁང་ངི་མཇུག་ཚུགས་པ་ཕིངས་ཏེ་ནོག། ཨི་རྩོད་པ་ཅོ་ཁན་བོ་ལ་དྭགས་ནང་པའི་ཚོགས་འདུ། ལ་དྭགས་ཡོངས་སི་དགོན་པ་ཚོགས་འདུ། ཨན་ཇུ་མན་མ་ནུལ་ཨིས་ལམ། ལ་དྭགས་རང་སྐྱོང་ཚོགས་པའི་ནང་མི་མཐུན་པའི་སྡེ་དང་གཞན་སློབ་ཕྲུག་ཚོགས་པ་གུན་ནི་ཕྱོགས་སྐྱོར་མཛད་དེ་ནོག། ཡང་ཨིན་ན་བའི་ཕྱོགས་སྐྱོར་ལ་དེ་རིང་གླེ་ནང་ང་ཚོང་ཁང་གུན་ཉི་མ་ཕེད་ཚུགས་པ་བཅུག་སྟེ་བོར་ཏེ་ནོག། སློབ་ཕྲུག་གུན་ནི་ཕྱོགས་ནེ་ཨི་རྩོད་པ་བོ་སྤྱི་ལོ་2016གི་ནང་ང་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་བོ་ཌིམ་ཊུ་བི་ཡུ་ནི་ཝར་སི་ཊི་ཁྱབ་བསྒྲགས་ཅོས་པ་ནེ་ཕར་ལ་དག་ས་ཚུགས་པ་ཝའིས་ཅན་སི་ལར་རེ་ཇིས་ཊ་རར་དང་ཨེག་ཛེ་མི་ནེ་ཤན་ཀོན་ཊྲོ་ལར་མེད་ཅེས་པའི་བཞག་སྟེ་སློབ་ཕྲུག་གུན་ལ་དཀའ་ལས་སྣ་ཚོགས་ཤིག་གི་གདོང་ལེན་ཅོ་དགོས་སིན་ཡོད་ཅེས་མ་ཚད་ལས་སྣ་ཐོབ་ཅེས་སི་ནང་ང་དགག་སྐྱིལ་སླེབས་ཨིན་ཡོད་ཁན་གུན་འདྲ་འདྲ་ཅོ་ཅེས་སི་འདོད་དོན་ནི་ཕྱོགས་སྐྱོར་ལ་ཅོས་ཏེ་ནོག། ཨི་ཏུས་ལ་དྭགས་ནང་པའི་ཚོགས་སྡེའི་ཁྲི་པ་ཐུབ་བསྟན་ཚེ་དབང་། ལ་དྭགས་ཡོངས་སི་དགོན་པ་ཚོགས་སྡེའི་ཁྲི་པ་རྒན་བཤད་སྒྲུབ་བྱམས་པ། ཨན་ཇུ་མན་མ་ནུལ་ཨིས་ལམ་གླེ་ཁྲི་པ་ཌོག་ཊར་ཨབ་དུལ་ཀ་ཡུམ། ལ་དྭགས་སློབ་ཕྲུག་ཚོགས་པའི་ཁྲི་པ། ནང་ཚོགས་གཞོན་ནུའི་ཡན་ལག་གི་དྲུང་སྤྱི་དང་སློབ་ཕྲུག་བདེ་དོན་ཚོགས་པའི་འཐུས་མི་གུན་ནི་སང་གསུང་བཤད་སལ་ཏེ་ནོག། རྒྱ་གར་རང་དབང་ངི་ལོ་སྟོན་75པའི་རྩིས་པའི་ནང་ང་ལ་དྭགས་རང་སྐྱོང་ཚོགས་པའི་སྦྱིན་བདག་མཛད་དེ་གླེ་རླུང་འཕྲིན་ཁང་ངི་ཕྱོགས་ནེ་ཕི་ཏོག་གི་ཆུ་ཚོད་7:15འི་གནས་ཚུལ་ལི་ནང་ང་ལ་དྭགས་སི་ཤེས་རིག་དང་ལམ་ལུགས་སྲོལ་གུན་ནི་སྐོར་ལ་དྲི་བ་དྲིས་ལན་ནི་འགྲན་བསྡུར་ཞིག་གྲ་སྒྲིག་མཛད་དེ་ཅིག་བཏང་ཡོད་དེ་ནོག། དེ་རིང་ངི་དྲི་བ་བོ་ཁ་དོག་ཆེན་མོའི་རྩེས་ཟེར་བའི་དོན་ཅི་ཨིན། དྲི་བ་བོ་ཡང་ལན་ཅིག་ལྡབས་ཏེ་གསན་ན་མཛད། ཁ་དོག་ཆེན་མོའི་རྩེས་ཟེར་བའི་དོན་ཅི་ཨིན། མི་མང་ཀུན་ནིས་ཨི་དྲི་བའི་ལན་གུན་བདུན་ཞག་གཅིག་ཚུགས་པ་གླེ་རླུང་འཕྲིན་ཁང་ངི་ཁ་བྱང་ཡ་མ་ནེ་ཨི་མེལ་ཨའི་ཌི་rnuleh123@gmail.com དང་ཝཊས་ཨེབ་མོ་བཱའིལ་ནམ་བར་889959299 4འི་ཀ་ལན་གུན་སྐལ་ཉན་ཅེས་ཨིན་ནོག། ཏེ་ན་ཙོགས་ལ་ཨོ་གསྟ་སི་ཚེས་10འི་ཞག་ག་དྲི་བ་མཛད་ཁན་ནི་དྲི་བའི་ལན་དྲང་པོ་བཏང་ཁན་གུན་ནི་ཁྲོད་ནེ་རྒྱན་བཏང་སྟེ་སྟོག་སྒམ་ཡུལ་པ་སྐུ་ཞབས་ཚེ་རིང་རྡོ་རྗེ་བིངས་ཏེ་ནོག། ལ་དྭགས་སི་ནང་ང་ཀོ་ཝིཌ་19འི་ནད་པ་རྒྱལ་ཁན་གུན་ནི་ཚད་198དང་བཅུ་ཟུར་དྲུག་གཅིག་ཚུགས་པ་སླེབས་ཏེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་གསར་སྤེལ་ཡི་གེ་ནང་བཞིན་མདང་གླེ་རྫོང་ནེ་ཀོ་ཝིཌ་19འི་ནད་པ་གཉིས་དང་ཀར་གིལ་རྫོང་ནེ་ནད་པ་བདུན་ཐེ་སྟེ་བསྡོམས་ཀོ་ཝིཌ་19འི་ནད་པ་དགུ་རྒྱལ་ཁན་ནི་ཁྱབ་བསྒྲགས་ཅོས་ཏེ་ནོག། ཏེ་ན་ཙོགས་ལ་མདང་གླེ་རྫོང་ནང་ང་ནད་པ་གསུམ་དང་ཀར་གིལ་རྫོང་ནང་ང་ནད་པ་གཅིག་ཐེ་སྟེ་ཡུ་ཊི་ལ་དྭགས་སི་ནང་ང་བསྡོམས་ཀོ་ཝིཌ་19འི་ནད་པ་སོ་མ་བཞི་བིངས་ཏེ་ནོག། དག་ས་རིང་ལ་གླེ་རྫོང་ནང་ང་ཀོ་ཝིཌ་19འི་ནད་པ་65དང་ཀར་གིལ་རྫོང་ནང་ང་ནད་པ་12ཡོད་དེ་ནོག། ཨན་ཇུ་མན་ཨི་མ་མི་ཡ་གླེ་ཨེག་ཛེ་ཀུ་ཊིབ་འཐུས་མི་གུན་ནི་ཚོགས་པ་ཞིག་ཚོགས་ཏེ་ཤ་བེ་ཨ་ཤུ་ར་དང་ཡོ་མེ་ཨ་ཤུ་རའི་གྲ་སྒྲིག་གུན་ནི་སྐོར་ལ་གསུང་གྲོས་མཛད་དེ་ནོག། ཨི་ཏུས་འཐུས་མི་གུན་ནི་ཀོ་ཝིཌ་19འི་འཇིགས་པ་སྣང་བའི་ནང་བོར་ཏེ་ད་ལོ་ཤ་བེ་ཨ་ཤུ་ར་དང་ཡོ་མེ་ཨ་ཤུ་ར་གུན་རང་རང་ངི་ཅུས་ཚེ་ནང་ང་རྩི་ཅེས་དང་ཟུལ་ཅན་ནི་ཁྲོམ་སྐོར་བོ་གླེ་ཁྲོམ་སི་ནང་ང་རྫུས་པ་ཞིག་མ་གཏོགས་མི་རྩི་ཅེས་སི་ཐག་བཅད་ལེན་ཏེ་ནོག། ཇམ་མུ་ཨེན་ཀ་ཤི་མིར་བོར་ཌི་ཨོཕ་སི་ཀུལ་ཨེ་ཇུ་ཀེ་ཤན་སབ་ཨོ་ཕིས་གླེ་ཕྱོགས་ནེ་འབྱོར་ཁན་གསར་སྤེལ་ཡི་གེ་ནང་བཞིན་གླེ་རྫོང་ངི་འཛིན་གྲྭ་10པའི་བའི་ཨེ་ནུ་ཝལ་རྒྱུགས་སི་གྲུབ་འབྲས་ཁྱབ་བསྒྲགས་ཅོས་ཏེ་ནོག། ཞིབ་གསལ་རྫོང་ངི་ཡོན་ཏན་ལས་ཁུངས་སི་ཀ་ནེ་ཐུགས་རྒྱུས་མཛད་ཉན་ཅེས་ཨིན་ནོག། གླེ་རླུང་འཕྲིན་ཁང་བརྒྱུད་དེ་ཉི་མའི་ནང་ང་ལན་ཅིག་གནས་ཚུལ་དང་ལན་ཅིག་འགྲེལ་བཤད་གསན་ཅེས་ལ་ཕུལ་ལིན་ཅིག་བཏང་ཡོད། འགྲེལ་བཤད་དང་གནས་ཚུལ་གུན་མོ་བཱའིལ་ཨེབ་ཡུ་ཊུབ་ཆེ་ནལ་ལི་ཀ་དང་སྔ་ཏོའི་ཆུ་ཚོད་9:15དང་ཕི་ཏོའི་ཆུ་ཚོད་7:15འི་གནས་ཚུལ་གུན་www.newsonair.nic.inའི་ཀ་གསན་ཐུབ་ཨིན་ཅིག་ཨིན་ནོག། གསན་ཁན་མི་མང་ཀུན་ནི་གནས་ཚུལ་གུན་ཡུ་ཊུབ་བརྒྱུད་དེ་གསན་ཅེས་སི་ཕི་ཡ་ང་ཞའི་ཡུ་ཊུབ་ཆེ་ནལ་ AIR གླེ་ལ་དྭགས་སབ་སི་ཀ་རའིབ་མཛད། གནས་ཚུལ་གུན་ཏུས་ཏུས་སི་ཀ་གསན་ཐུབ་ཅེས་སི་ཕི་ཡ་ང་ཞའི་ཡུ་ཊུབ་ཆེ་ནལ་གད་མེད་སབ་སི་ཀ་རའིབ་མཛད། ཡང་ཉེ་ཞ་རང་ངི་གྲོགས་པོ་གུན་ལའང་འི་ཆེ་ནལ་བོ་སབ་སི་ཀ་རའིབ་ཅོ་ཅུག་ག་མཛད། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་དོན་ཀ་ས་ད་ཉེ་ཞ་རང་ངི་འགྲེལ་བཤད་གསན་ན་མཛད།